ຢ່າໄປເຂີນໄປອາຍກັບເສັ້ນທາງການທຳງານຫາເງິນຂອງເຮົາເດີພີ່ນ້ອງ. ຢ່າໄປແຄຄຳເວົ້າຂອງຄົນຫຼາຍ, ເຮັດງານສຸດຈະລິດ, ເຮັດໄປໂລດ. ເພາະວ່າສຸດທ້າຍແລ້ວກໍບໍ່ມີໃຜຊິມາຮັບຜິດຊອບຄ່າໃຊ້ຈ່າຍໃນຊີວິດຂອງເຮົາ.